ସ୍ପେଶିଆଲ ପର୍ସନ ଗୋଟେ ସାଙ୍ଗେ ଆପଣମାନଙ୍କୁ ଭେଟ କରିବା ଲାଗି ଯାଉଛେ, ଯେ କିଟା ୱେଲକମ୍ ଟୁ ଏପଲ୍ ଏନ୍ ପିଅର୍। ଆଜି ହେଉଛି ମାଣବସାର 4 ନମ୍ବର ପାଲି, ଆଉ ଆମେ ଏଇଟା ସକାଳେ ଗାଧି କରି ରେଡ଼ି ହେଇଗଲେ ନ ପୂଜା କରିଯିବାର ଲାଗି। ମୋର ଅଲତା ଲଗାଇବାଟା କମ୍ପ୍ଲିଟ ହେଇଗଲା। କେନ୍ତା ଦିଶୁଛି? ଏଇଟା ଦିଦି କାଟିଥିଲେ ଝୋଟି, ଆଉ ଏଇଟା ମାତା ଲକ୍ଷ୍ମୀଙ୍କୁ ଆମନ୍ତ୍ରିତ କରିଥିଲେ। ସକାଳୁ ସକାଳୁ ଏଇଟା ଆମନ୍ତ୍ରିତ କରାହେସି ଧୂପ ଧୂପ ଦେଇକରି। ସ୍ପେଶିଆଲ ପର୍ସନ ଗୋଟେ ସାଙ୍ଗେ ଆପଣମାନଙ୍କୁ ଭେଟ କରିବା ଲାଗି ଯାଉଛେ, ଯେ କିଟା ମୋର ଜେଠେନ, ବାକି ମୁଁ ପ୍ୟାର ସେ ଦିଦି ବୋଲସି। ଆଉ ତମେ ମୋତେ କାଁ ବୋଲସ କହିଦିଅସି? ଆଜି ପୂଜା ପୂଜି ସବୁ ତାପନେ ଏକା କରବେ, ଆମର ଘରର ବଡ଼ ଯେହେତୁ, ଆଉ ମୋତେ କିଛି ଜ୍ଞାନ ବି ଦେବେ। ଚାଲୁନ ଆଗକେ ଦେଖିବେ ସବୁ କାଣା କାଣା ଆମେ କେନ୍ଦ୍ର ପୂଜା କରିନେ ଯେ। ବାଏ ବାଏ। ଏବେ ଆମର ପୂଜା ରୁମ୍କେ ଆସିଗଲୁ ପୂଜା ଷ୍ଟାର୍ଟ କରିବାର ଲାଗି। ତାପରେ ନିନି ବାବୁ ଏବେ ମହାପ୍ରଭୁ ଧାବେ, ଗଲା ଥର ସ୍କିପ୍ ହେଇଯାଇଥିଲା, ଭିଡ଼ିଓ କରିନି ପାରିନି, ଆଜି ଦେଖୁନ୍। ନିନି କାଁ କରୁଛ ଗୋ? ମାପୁଲୁ କେ କାଁ କରୁଛ? ମାପୁଲୁ କେ କାଁ କରୁଛ ଗୋ? ହଁ ଥାଉ ରଖନ୍ତି ଜେନ। ନିନି ନିନି ଆଗ ନିନି ନିନି ମାପୁରୁ କେ କାଁ କରୁଛ? ହେନ୍ତା କେ? ମହାପ୍ରଭୁ ବସେ କରି ରେଡ଼ି ହେଇଗଲେ ନ। ଆମର ଘରେ ଏନ୍ତା କରସୁଁ ପୂଜା। ତାପରେ ଏଇଟା ଦିଦି ପୂଜା ଷ୍ଟାର୍ଟ କଲେ। Thank you.
सुखा मिचा फेन हाल मा देल जे आइंदे गा तने कोले एटा हो छे लेथा रेडी एटा करू छन की एटा की जाने जानबो न लेथा बंसी कि निजे कहबो अमर घरे बंसी हमें कुलता है तिले कुलता लेथा नहीं हला हमारा किसी कंप्लीट नहीं हुए धन धन रे तू किसी पूजा पूजी किसी कंप्लीट नहीं हुए रेडी होचे पड़ला खीरी रे और खीरी है गला रेडी बाबू भोग दे अच्छे टा भात डाली लेथा बैगन भजा भोग लगा है भाई छन एटा हला लक्ष्मी माता खुदिया बा भोग एटा विष्णु आ ओटा मंगला आ ओटा सर्व देवा रेडी एते जगह आम भोग लगा स्टार्ट कर लेना आरती है बाहर हाँ निकाली कोई पूजा कुछ है क्या लाजी इन्हें हमारे पूजा टा सॉरी जी बाह बंदावती माता को भोग लगे सल्ला पौरे ओके फ्रेंड्स बाय वीडियो टा जल्दी भल लगे प्लीज लाइक शेयर एंड सब्सक्राइब टू आवर चैनल बाय आगे देखा आ गोटे न्यू वीडियो रे।